ಹಲೋ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ನಂದು ಚಾನಲ್ ಫಸ್ಟ್ ಟೈಮ್ ನೋಕ್ರೇನು ಪ್ಲೀಸ್ ಸಬ್ಸ್ಕ್ರೈಬ್ ಅವರು. ಇಂಡು ನಾನು ನಿಂಗೆ ಚಿಕನ್ 65 ಬಿರಿಯಾನಿ ಹಾಕ್ರದು ಕಾಟಿ ಅಂತಲ್ಲ ನಿಂಗೆ ಹಿಂಗೆ ನೋಡ್ಕ ಕೋಳಿ ಕಾಚಿತ್ತು ಹಾಕಿತ್ತು ಬಿರಿಯಾನಿ ನೋಕ್ಕೋರು. ಅದಕ್ಕೆ ನಂಗೆ ಫಸ್ಟಿಗೆ 1 ಕಿಲೋ ಕೋಳಿ ಎಡ್ಕೊನು. ಇದಕ್ಕೆ ನಂಗೆ 4 ಟೀ ಸ್ಪೂನು ಇಂಜಿ ಬೆಳ್ಳುಳ್ಳಿ ಪೇಸ್ಟ್ ಇಡೋನು. പിന്നെ ಇದಕ್ಕೆ നിങ്ങൾ 1 ടീസ്പൂണ് നല്ല മുളക് പൊടി ഇടൊരു, 1 ടീസ്പൂണ് കൊത്തമ്പര പൊടി ഇടൊരു, 1/2 ടീസ്പൂണ് ಗರಂ ಮಸಾಲ പൊടി ഇടൊരു, പിന്നെ ಇದಕ್ಕೆ 1/2 ടീസ്പൂണ് മഞ്ഞൾ പൊടി ഇടൊരു, 1/2 ടീസ്പൂണ് ജീരകത്തെ പൊടി ഉണ്ടല്ലേ അതിಟ್ಟೆಂಗಾಯ್ತು. പിന്നെ ಇದಕ್ಕೆ നിങ്ങൾ 2 ಸ್ಪೂನು ಮೊಲರು പൊടി ഇടൊരു, പിന്നെ കർച്ചൊപ്പ് ഉണ്ട് ಬೆಲೆ ಬೆಲೆ കർച്ചൊപ്പായങ്ങ് നിങ്ങൾ ಅದ್ರ ചെറിയ പീസ് ആക്കിത്തിടൊരു. ചെറിയതായെങ്കിൽ അങ്ങനെ മിട്ടേങ്ങായിത്ത്, ഇല്ലെങ്കിൽ വലിയതായെങ്കിൽ ചെറിയ പീസ് ആക്കിയിട്ട് ഇടൊരു. പിന്നെ നിങ്ങൾ ഒരു 2 കായ്മുളക് എടുത്തിട്ട് അದ್ರ ചെറിയ പീസ് ആക്കിയിട്ട് ഇട്ടേങ്ങായിത്ത്. ಇದಕ್ಕೆ നിങ്ങൾ ഇപ്പം കോൺഫ്ലവർ ഉണ്ടല്ലേ അതിട്ടേങ്ങായിത്ത്. കോൺഫ്ലവർ ಇದಕ್ಕೆ നിങ്ങൾ 5 ടീസ്പൂണ് കോൺഫ്ലവർ ഇടൊരു. പിന്നെ ಇದಕ್ಕೆ ഒരു 2 ടീസ്പൂണ് മൈദത്തെ പൊടി ഇട്ടേങ്ങായിത്ത്. പിന്നെ ഒരു മുട്ട ഇടൊരു. പിന്നെ ಇದಕ್ಕೆ ഒരു ലിംബെര ജ്യൂസ് ബീത്തರು. ಇದಕ್ಕೆ ടേസ്റ്റിಗೆ ಬೇನ್ಮಾಯತ್ತರ നിങ്ങൾ ഉപ്പിട്ടുകായിത്ത്. ഉപ്പിട്ടതിൽ പിന്നെ തയറുണ്ടല്ലേ അത് ബീത്തിയങ്ങായിത്ത്. ഒരു 5 ടീസ്പൂണ് തയറിടൊരു. വലിയ സ്പൂണിലെങ്കിൽ നിങ്ങൾ ജണ്ടറിട്ടെങ്ങായിത്ത്, ചെറിയതിലെങ്കിൽ 5 ടീസ്പൂണ് തയറിട്ടെങ്ങായിത്ത്. തയറിട്ടിട്ട് നല്ല മിക്സ് ആക്കിയിട്ട് നിങ്ങൾ ഒരു അര ഗಂಟೆ നേರ ಮ್ಯಾರಿನೇಟ್ ಆಗಿ വെച്ചെങ്ങായിത്ത്. പിന്നെ ഇതിൽ നിങ്ങൾ ഫ്രൈ ആക്കോರು. നിങ്ങൾ ഇങ്ങനെ 65 ബിരിയാണി ആക്കോರು. ഇൻഷാല്ല പെരുന്നാൾക്ക് ഇങ്ങനെ ഓർക്കണിങ്ങ ബിരിയാണി ട്രൈ ആക്കോರು. ഇത് നല്ല ഒരു ചിക്കൻ 65 ബിരിയാണി. ഇപ്പം നോക്കോರು നിങ്ങൾ ಕೋಳಿ ಫ್ರೈ ಆಗಿ ಬೆಚ್ಚಾರಲ್ಲ ഒരു സൈഡ് ഫ്രൈ ആയ സാത്തക്ക് ಇನ್ನೊಂದು സൈഡും ഫ്രൈ ആക്കിങ്ങായിത്ത്. 2 സൈഡും ഫ്രൈ ആയെങ്കിൽ നിങ്ങൾ ചിക്കൻ എടുത്തിട്ട് ഒരു പ്ലേറ്റിൽ വയ്ക്കോರು. പിന്നെ നിങ്ങൾക്ക് ನನ್ನ വീഡിയോ ಎಲ್ಲ ಇಷ್ಟೆಂಗೆ ಲೈಕ್ ಶೇರ್ ಕಮೆಂಟ್ಸ್ ಎಲ್ಲ ಹಾಕೋರು. ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಹಾಕೋರು. ಫ್ಯಾಮಿಲಿ ಫ್ರೆಂಡ್ಸ್ಗೆಲ್ಲ ನನ್ನ ಚಾನಲ್ നിങ്ങൾ ഷെയർ ആക്കിയങ്ങായിത്ത്. ഇപ്പം നോക്കോರು ഒരു സൈഡ് ഫ്രൈ ആയിത്ത്, അതേപോലെ ಇನ್ನೊಂದು സൈഡ് ഫ്രൈ ആക്കിയിട്ട് നിങ്ങൾ ഒരു പ്ലേറ്റിಗೆ എടുത്തിട്ട് വയ്ക്കോರು. ഇതിൽ പിന്നെ നിങ്ങൾ മസാല ആക്കിയങ്ങായിത്ത്. നിങ്ങൾ ഇപ്പം ಕೋಳಿ കാച്ചിറാറല്ലേ അതിൽ നിങ്ങൾ മസാല ആക്കിയെങ്കിൽ നല്ലವರು. ಅದಕ್ಕೆ ನಂಗೆ ഒരു 4 ಮೀಡಿಯಮ್ ಸೈಜ್ ನೀರುಳ್ಳಿ എടുത്തിട്ട് ಸ್ಲೈಸ್ ಕಟ್ ಹಾಕೋನು. ಸ್ಲೈಸ್ ಕಟ್ ಹಾಕಿತ್ತು ಅದ್ರ ಫ್ರೈ ಹಾಕೋನು. ಕರಿಪಟ್ಟಂಡ ನೀರುಳ್ಳಿ ಲೈಟ್ ಬ್ರೌನ್ ಕಲರ್ ಅವರಲ್ಲೇ ಅಪ್ಪ நீங்கள் ಬೇರೆ ಮಸಾಲೆ ಎಲ್ಲ ಇಟ್ಟಂಗಾಯ್ತು. ಇപ്പം നിങ്ങൾ ಲೈಟ್ ಬ್ರೌನ್ ಕಲರ್ ಆಯಿಸತ್ತು ನೀರುಳ್ಳಿರ ಒರ್ತೆಲ್ಲ ಅದು നിങ്ങൾ ഒരു കിണ്ണത്തിಗೆ ഇട്ട് തേർത്ത് വയ്ക്കോರು. ಅದು പിന്നെ ഞങ്ങൾ ബിരിയാണിರ ಲೇಯರ್ ಹಾಕೊಂಬೋ ಅದೇ ಫ್ರೈ ಹಾಕಿ ನೀರುಳ್ಳಿ ಇಟ್ಟಂಗಾಯ್ತು. ഇപ്പം ನೀರುಳ್ಳಿ ಫ್ರೈ ಆಯಂತು ಬಂಡಲ್ಲ ಅದ್ಲು പിന്നെ നിങ്ങൾ ಇದಕ್ಕೆ ಮಸಾಲೆ ಇಟ್ಟಂಗಾಯ್ತು. നിങ്ങൾ ഇതിൽ ಲೇಯರ್ಗೆ ನೀರುಳ್ಳಿ ಫ್ರೈ ಹಾಕಿಂಗಾಯ್ತು. ಒರ್ತೆಲ್ಲ ಅದು നിങ്ങൾ കിണ്ണത്തിലിട്ടിട്ട് വയ്ക്കോರು. ഇപ്പം നോക്കോರು ನೀರುಳ್ಳಿ ಫ್ರೈ ಆಯವಂತು ಲೈಟ್ ಬ್ರೌನ್ ಕಲರ್ ಆಯವಂತು. ഇതിൽ പിന്നെ ಇದಕ್ಕಿപ്പം നിങ്ങൾ ಮಸಾಲ ಎಲ್ಲ ಇಟ್ಟಂಗಾಯ್ತು. ಇದಕ್ಕೆ ನೀರುಳ್ಳಿ ಫ್ರೈ ಆಯಂತು ಬಂದ್ಮೇಲೆ പിന്നെ ಇದಕ್ಕೆ നിങ്ങൾ ತೆಳ್ಳು ಕರ್ಚೊಪ್ಪಿಡೋರು. പിന്നെ ഇഞ്ചി വെള്ളുള്ളി പേസ്റ്റ് ഉണ്ടല്ലേ അതിട്ടേങ്ങായിത്ത്. ഇഞ്ചി വെള്ളുള്ളി പേസ്റ്റ് നിങ്ങൾ 5 ടീസ്പൂണ് ഇഞ്ചി വെള്ളുള്ളി പേസ്റ്റ് ഇട്ടിട്ട് മിക്സ് ആക്കോರು. ഇത് മിക്സ് ആക്കിയാൽ പിന്നെ ಇದಕ್ಕೆ നിങ്ങൾ 1 ടീസ്പൂണ് ಮೊಲರ പൊടി ഇടೋರು. നിങ്ങൾക്ക് ಬೇನೆಂಗೆ ಕೂಡ 2 ടീസ്പൂണും ഇട ಮೊಲರ പൊടി. 1/2 ടീസ്പൂണ് മഞ്ഞൾ പൊടി ഇടೋರು, 1 ടീസ്പൂണ് നല്ല ಮೊಲರ പൊടി ഇടೋರು, 1 ടീസ്പൂണ് കൊത്തമ്പര പൊടി ഇടೋರು. പിന്നെ ಇದಕ್ಕೆ 2 ಸ್ಪೂನು ಬಿರಿಯಾನಿ ಮಸಾಲೆ ಇಡೋರು. പിന്നെ മിക്സ് ആക്കിയങ്ങായിത്ത്. ಇದಕ್ಕಿപ്പം നിങ്ങൾ ടേസ്റ്റിಗೆ ಬೇನ್ಮಾಯತ್ತರ ಉಪ್ಪಿಡೋರು. ಉಪ್ಪಿಟ್ಟಿತ್ತು ಮಿಕ್ಸ್ ಹಾಕೋರು. ನಿಂಗೆ ಕೂಡ ಖಾರ ಯಾರ ಬೇನು ಚೆಂದ നിങ്ങൾ നല്ല ಮೊಲರ പൊടി 2 ಸ್ಪೂನ್ ಇಡ. ഇപ്പം ಇದಕ್ಕೆ ನಾನು 3 ಟೊಮೆಟೊ ಪ್ಯೂರ್ ಹಾಕಿತ್ತು ಇಟ್ಟರೆ ನಿಂಗೆ ಕೂಡ ಚಾಪ್ ಹಾಕಿത്തും ഇട, ഇല്ലെങ്കിൽ ಟೊಮೆಟೊ അരച്ചിത്തും ഇട. ഇട്ടിട്ട് തെല്ല് ടൊമാറ്റോ ಬೇವನല്ലേ ಅದು പച്ചമണ പോണു. ടൊമാറ്റോ ഇട്ടിട്ട് ಅದರ പച്ചമണ പോയാൽ പിന്നെ ಇದಕ್ಕೆ നിങ്ങൾ തയ്യാറിട്ടെങ്ങായിത്ത്. തയ്യാറിടുമ്പോൾ സ്റ്റൗ ഓഫ് ആക്കോರು. സ്റ്റൗ ಆನ್ ಹಾಕಿತ್ತು നിങ്ങൾ തയ്യാറിടണ്ട, അപ്പം ಅದು പൊട്ടിയ പോലെ ಅವರು. അപ്പം നിങ്ങൾ എന്താക്കോರು സ്റ്റൗ ഓഫ് ആക്കിയിട്ട് തയ്യാറിട്ടെങ്ങായിത്ത്. ನಾವು 1 കപ്പ് തയ്യാറിട്ടിട്ട് മിക്സ് ആക്കോರು. ഇത് മിക്സ് ആക്കിയാൽ പിന്നെ നിങ്ങൾ സ്റ്റൗ ഓൺ ആക്കിയങ്ങായിത്ത്. ഇപ്പം മിക്സ് ആക്കിയിട്ട് ആയിത്തല്ലേ ഇന്ന് നിങ്ങൾ ഇത് സ്റ്റൗ ഓൺ ആക്കിയിട്ട് വെച്ചെങ്ങായിത്ത്. പിന്നെ ಇದಕ್ಕೆ നിങ്ങൾ കൊത്തമ്പരി ചൊപ്പും പുതിന ചൊപ്പും ചെറിയ പീസ് ആക്കിയിട്ട് ഇട്ടെങ്ങായിത്ത്. നിങ്ങൾക്ക് പുതിന ചൊപ്പില്ലെങ്കിൽ അത് സ്കിപ്പ് ആക്കുക, ಖಾಲಿ ಕೊತ್ತಂಬರಿ ಸೊಪ್ಪು ಇಟ್ಟಂಗಾಯ್ತು. ಜಂಡು ಮೀನಿಂಗ್ ಜಂಡು ಮಿಡೋರು. ಇപ്പം ಇದು നിങ്ങൾ ಮಿಕ್ಸ್ ಹಾಕಿತ್ತು ഒരു 2 ಮಿನಿಟ್ നേರ ಬೇವಿಗೆ വെച്ചെങ്ങാಯ್ತು. നിങ്ങൾ ಇದಕ್ಕೆ ഒരു ലിംബെര ജ്യൂസ് ബീത്തിയങ്ങാಯ್ತು. ലിംബെര ജ്യൂസ് ബീത്തിയാൽ പിന്നെ നിങ്ങൾ ಇದಕ್ಕೆ ಕೋಳಿ ಇಡೋರು. ഞങ്ങൾ ഫ്രൈ ആക്കി വെച്ചോ ಕೋಳಿ ഉണ്ടല്ലേ അതിട്ടെങ്ങാಯ್ತು. ഇപ്പം ನಾನು ಲಿಂಬೆ ಬೀತಿ ಅಂತಲ್ಲ ಲಿಂಬೆ ಬೀತಿಯಲ್ಲಿ പിന്നെ
நீங்கள் இதுக்கு இப்போ கோலிடரும் எல்லாம் கோலிடண்ட நாங்கள் இப்போ ஃப்ரை ஆக்கி வச்சு எல்லாம் கோலிடೊತ್ತಿರ ತೆಲ್ಲು ಕೋಲಿ ಇಟ್ಟದ್ದು ಪಿನ್ನೊರು ತೆಲ್ಲು ಬೆಚ್ಚಂಗೆ ಆಯ್ತು ನಂಗೆ ಲೇಯರ್ ಹಾಕೊಂಬ ಅದ್ರ ಮೇಲ್ಗೆ ಅದೇ ಚಿಕನ್ 65 ಬೆಚ್ಚಂಗೆ ಆಯ್ತು இப்போ ಇದು ನೀವು ಕೋಲಿ ಇಟ್ಟದ್ದು ಚೊಮ್ಮೆನಾರ ಬೇವಾಟಂಡ ಎಂಚೆ ನಿಂಗೆ ಅದರ ಕೋಲಿರ ಮಸಾಲೆ ಬಿಡ್ರು நீங்கள் ಇದು ஒரு 5 ಮಿನಿಟ್ ಬೇವಾಟಿತ್ತು ಸ್ಟವ್ ಆಫ್ ಹಾಕಿ ಹೆಂಗೈತಿ இப்போ நாங்கள் ಚಿಕನ್ 65 மசாலா ரெடி ஆயிட்டு நீங்கள் அதில் பின்ன 1 கிலோ பாஸ்மதி ரைஸ் எடுத்துட்டு ஒரு அரை ಗಂಟೆ நேரம் இல்லை 1 ಗಂಟೆ நேரம் முன்னெல்லாம் லஞ்ச் ಇಟ್ಟದ್ದು ಬೇಯ್ಕೋರು ಎಂಚಂದು ನಂಗೆ ಬಿರಿಯಾನಿ ರೈಸು ಮಾಡ್ಕೊಳಲ್ಲೇ இப்போ ಚಿಕನ್ 65 ಮಸಾಲ ರೆಡಿ ಆಯ್ಸಾತಕ್ಕೆ ಪಿನ್ನ ನೀವು ಅರಿಬೇ ಹೋಗು ಬೆಚ್ಚಂಗೆ ಆಯ್ತು ನಂದು ನಿಂಗೆ ವೀಡಿಯೋ ಇಷ್ಟ ಹಿಂಗೆ ಲೈಕ್ ಹಾಕೋರು ಕಮೆಂಟ್ಸ್ ಎಲ್ಲ ಹಾಕೋರು ಪಿನ್ನ ನಂದು ವೀಡಿಯೋತ್ತು ನೀವು ಶೇರ್ ಮಾಡ್ಕೋರು ನಾನು ಅದಕ್ಕಿಪ್ಪ ಅರಿಬೇ ಹೋಗಾಯ್ತು ஒரு இடத்துல தண்ணி வச்சிரேன் தண்ணி ಯಾರ ಬೇಕೋರು ಎಂದ ಚೆಂದಂಗೆ ಗರಂ ಮಸಾಲೆ ಇಡೋರು ಹೋಲು ಗರಂ ಮಸಾಲೆ ಉಂಡಲ್ಲಿ ಅದಿಟ್ಟಂಗೆ ಆಯ್ತು ಅದಿಟ್ಟಿತ್ತು ಉಪ್ಪಿಡೋರು ಉಪ್ಪು ತೆಲ್ಲಿ ಯಾರಿಡೋರು ಅರಿಬೇವಂಬು ಪಿನ್ನ ಇದಕ್ಕೆ ನಿಂಗೆ ಎಣ್ಣೆ ಬೀತಿಯಂಗೆ ಆಯ್ತು ಅದ್ಲು ಪಿನ್ನ ತಣ್ಣಿ ಬೇವಣು தண்ணி பாயில் ஆயில் பின்ன நீங்கள் நஞ்சிட்டு வச்சோ அரிட்டேங்க ஆயிட்டு இப்போ நொக்கரு தண்ணி பாயில் ஆகும் வந்து இப்போ நீங்கள் அரிடோரு பாஸ்மதி ரைஸ் ಇಟ್ಟು ಒರ್ಕತ್ತ ಮುಚ್ಚಿ வெச்சித்து ಬೇವಟ್ಟೋರು ತಣ್ಣಿ ಬಾಯ್ಲ್ ಆಯಂಬಂಡಲ್ಲೇ ಅಪ್ಪ ನಿಂಗೆ ಇದಕ್ಕೆ ಲಿಂಬೆರ ಜ್ಯೂಸ್ ಬೀತಿಯಂಗೆ ಆಯ್ತು ಲಿಂಬೆರ ಜ್ಯೂಸುಂ ಬೀತ ಇಲ್ಲೇ ಇಡೀ ಲಿಂಬೆ 4 ಪೀಸ್ ಕಟ್ ಹಾಕಿ ತುಂಬಿಡ ಇಪ್ಪ ಅರಿ ಬೆಂದಂತು ಬಂತು ಅರಿ ಬೆಂದಲ್ಲಿ ಪಿನ್ನ ಇದ್ರ ನಿಂಗೆ ಬಾರ್ತೆಂಗೆ ಆಯ್ತು ಇಪ್ಪ ಅರಿ ಬೆಂದಿತ್ತು ಇನ್ನು ನಿಂಗೆ ದಮ್ಮುಲ್ ಬೇಕೋಗು ಲೇಯರ್ ಹಾಕೋಗು ಲೇಯರ್ ಹಾಕಿಂಗೆ ಆಯ್ತು ನಿಂಗೆ ಇದು ಕುಕ್ಕರ್ಲು ಬೇಕಾ ಇಲ್ಲಂಗೆ ಬೇರೆ ಎಡ್ತಲು ಬೇಕಾ ಅದಕ್ಕೆ ನಂಗೆ ಫಸ್ಟಿಗೆ ചോറിടണം ചോറിട്ടാൽ പിന്നെ ബിരിയാണിൻ്റെ കളർ ഉണ്ടല്ലേ അതിട്ടേങ്ങ ആയിട്ട് ബിരിയാണിൻ്റെ കളർ ഇട്ടാൽ പിന്നെ ഞങ്ങൾ ആക്കി വെച്ചോ ചിക്കൻ 65 മസാല ഉണ്ടല്ലേ അതിടോರು അതിട്ടിട്ട് മസാല ഇട്ടിട്ട് നിങ്ങൾ മസാലರೋ ಸ್ಪ್ರೆಡ್ ಹಾಕಿಯಂಗೆ ಆಯ್ತು പിന്നെ ವಾಪಸ್ നിങ്ങൾ ರೈಸ್ ಇಡೋರು ರೈಸ್ ಇಟ್ಟಿತ್ತು ವಾಪಸ್ ಬಿರಿಯಾನಿದು ಕಲರ್ ಇಡೋರು ಕಲರ್ ಇಟ್ಟಿತ್ತು ಪಾಡ നിങ്ങൾ ആക്കി വെച്ച മസാല ഉണ്ടല്ലേ അതിട്ടേങ്ങ ആಯ್ತು ಮಸಾಲ ಸ್ಪ್ರೆಡ್ ಹಾಕಿಯಲ್ಲಿ പിന്നെ ഞങ്ങൾ ഇപ്പോൾ ഫ്രൈ ആക്കിയോ ನೀರುಳ್ಳಿ ഉണ്ടല്ലേ ಮಸಾಲ ಇಟ್ಟಿತ್ತು ಸ್ಪ್ರೆಡ್ ಹಾಕಿಯಲ್ಲಿ പിന്നെ ಫ್ರೈ ಹಾಕಿയോ ನೀರುಳ್ಳಿ ಇಡೋರು പിന്നെ ಕೊತ್ತಂಬರಿ ಚೊಪ್ಪುം ಪುದೀನ ಚೊಪ್ಪು ಇಟ್ಟಂಗೆ ಆಯ್ತು ಲಾಸ್ಟ್ ಲೇಯರ್ಗೆ ವಾಪಸ್ ರೈಸ್ ಇಟ್ಟಿತ್ತು ಅದರ ಮೇಲ್ಗೆ ನೀವು ಫ್ರೈ ಬಿರಿಯಾನಿದ ಕಲರು ಬೀತಿಯಂಗೆ ಆಯ್ತು இப்போ ರೈಸ್ ಇಟ್ಟಾರಲ್ಲೇ ಅದ್ಲು പിന്നെ നിങ്ങൾ ಇದಕ್ಕೆ ಬಿರಿಯಾನಿದು ಕಲರ್ ಇಡೋರು ಬಿರಿಯಾನಿದ ಕಲರ್ ಇಟ್ಟಾಲ್ പിന്നെ ಬಿರಿಯಾನಿದ ಕಲರ್ ಬೀತಿಯಲ್ಲಿ പിന്നെ ಫ್ರೈ ಹಾಕಿಯೋ ನೀರುಳ್ಳಿ ಕೊತ್ತಂಬರಿ ಚೊಪ್ಪುം ಪುದೀನ ಚೊಪ್ಪು ಇಡೋರು ಅದ್ರಲ್ಲಿ പിന്നെ ಇದಕ್ಕೆ നിങ്ങൾ ಚಿಕನ್ 65 ಬೆಚ್ಚಂಗೆ ಆಯ್ತು ನೀವು ತೆಲ್ಲು ಕೋಳಿ ಬೆಚ್ಚ ತಿನ್ನಾರಲ್ಲೇ ಫ್ರೈ ಹಾಕಿದ್ದು ಅದು ನೀವು ಇದರ ಮೇಲ್ಗೆ ಬೇಯ್ಕೋರು ಬೆಚ್ಚಲ್ಲಿ പിന്നെ നിങ്ങൾ ಇದಕ್ಕೆ ನೆಯ್ಯ ಎಣ್ಣೆವ ನಿಂಗೆ ಏದಿಷ್ಟು നിങ്ങൾ ಅದು ಬೀತಿತ್ತು ದಮ್ಮುಲ್ ಬೆಚ್ಚಂಗೆ ಆಯ್ತು ಮಿಡ್ಲಿൽ നിങ്ങൾ ಹೋಲ್ ಹಾಕೋರು ಹೋಲ್ ಹಾಕಿತ್ತು ಇಪ್ಪ நீங்கள் ನೆಯ್ಯಿ ಇಲ್ಲಂಗೆ ಎಣ್ಣೆ ಬೀತಿತ್ತು ನಾವುಡ ಇದು ನೀರುಳ್ಳಿ ಫ್ರೈ ಹಾಕಿಯೋ ನೆಯ್ಯಿಂತು ಅದೇ ಬೀತಿಯೋ ಅಂತುಲ್ಲ ಅದು ಬೀತಿತ್ತಾಯಲ್ಲಿ പിന്നെ നിങ്ങൾ ಇದು ದಮ್ಮುಲ್ ಬೆಚ್ಚಂಗೆ ಆಯ್ತು ഒരു 3/4 ಗಂಟೆ ಇಲ್ಲ ಅரை ಗಂಟೆ ದಮ್ಮುಲ್ ಬೇಯ್ಕೋರು ದಮ್ಮುಲ್ ಬೆಚ್ಚಲ್ಲಿ പിന്നെ ഞങ്ങൾ ചിക്കൻ 65 ബിരിയാണി റെഡി ആവും ഇപ്പോൾ ദമ്മായിട്ട് ചിക്കൻ 65 ബിരിയാണി റെഡി ആയിரு നിങ്ങൾ ഇത് കച്ചമ്പർ സലാഡ് ഏതൊരു സർവ് ആക്കാം ഞങ്ങൾ ഇങ്ങനെ ബിരിയാണി ആക്കി ഞങ്ങൾക്ക് സെപ്പറേറ്റ് ಚಿಕನ್ ಫ್ರೈ ಬೇನು ಅಂತಿಲ್ಲ நீங்கள் இங்கே ஒருக்க ಚಿಕನ್ 65 ಬಿರಿಯಾನಿ ಹಾಕೋರು ಇದು ನಲ್ಲವರು ಚಿಕನ್ 65 ಬಿರಿಯಾನಿ ಇದು நீங்கள் ಪೆರ್ನಾಲ್ಗೆ ಇನ್ಶಾಲ್ಲ ಟ್ರೈ ಹಾಕೋರು ಈ ಬಿರಿಯಾನಿ இப்போ நாங்களது ಚಿಕನ್ 65 ಬಿರಿಯಾನಿ ಆಯ್ತು ನಂದು ನಿಂಗೆ ಈ ವಿಡಿಯೋ ಎಲ್ಲ ಇಷ್ಟ ಹಿಂಗೆ ಲೈಕ್ ಹಾಕೋರು ಶೇರ್ ಹಾಕೋರು പിന്നെ ಕಮೆಂಟ್ಸ್ ಹಾಕೋರು ಸಬ್ಸ್ಕ್ರೈಬ್ ಹಾಕೋರು ಬೆಲ್ ಐಕನ್ ಪ್ರೆಸ್ ಹಾಕೋರು நீங்கள் ಸಬ್ಸ್ಕ್ರೈಬ್ ಹಾಕಿತ್ತು ಬೆಲ್ ಐಕನ್ ಪ್ರೆಸ್ ಹಾಕೋರು ಅಪ್ಪ ನಾನಿಟ್ಟು ವಿಡಿಯೋ ನಿಂಗೆ ನೋಟಿಫಿಕೇಷನ್ ಆಯ್ತು ಬಂದು ಥ್ಯಾಂಕ್ ಯು